ଯେତେବେଲେ ଏବେ ନୂଆ ଲୋକ୍ ଯେନ୍ ମାନକେ 21 ବର୍ଷ ପୁରୁଛେ, ସେମାନେ ଆକ୍ଚୁଆଲରେ ଆପ୍ଲାଏ କରିପାରବେ କି ନାଇଁ ଯେ ମୁଇଁ ଜାଣବାର୍ ଚାହୁଁଛେଁ। ତ ପହଲା କଥା ହେଲା ଯେ ଆମେ ଯେତେବେଲେ ସୁଭଦ୍ରା ଯୋଜନା ଆପ୍ଲାଏ କରୁଛୁଁ, ତ ଆମକେ ପହଲା ଯେନ୍ଟା ଫର୍ମଟା ଗୁଟେ ଥିଲା ସୁଭଦ୍ରା ଯୋଜନା, ଏଟା ଜୁମ୍ କରୁଛେଁ, ମୁଇଁ ଦେଖୁଛେଁ ଆପଣକେ ଯେ ଫର୍ମରେ ଲେଖା ହେଇଥିଲା ଯେ ଆପଣ 2 ନମ୍ବରକେ ଆସନ୍ ଯେ 1 ଜୁଲାଇ 2024 ସୁଦ୍ଧା ମୋର ବୟସ 21 ବର୍ଷ କିମ୍ବା ତାଠାରୁ 60 ବର୍ଷରୁ କମ୍ ହେଇଥିବା ଅଛି କହୁଛେ। ତ ଆମେ 21 ଜୁଲାଇ 2024କେ ଧର୍ମା, ଓକେ, ତାର ଭିତରେ ଆପଣକେ 21 ବର୍ଷ ହେଇଥିବା ଅଛେ। ତ ଆମେ ଧରିଦଉ ଜୁଲାଇ 2 ତାରିଖ, ଯଦିର ଯାରଟା 21 ବର୍ଷ ପୁରିଛେ, ସେମାନେ ବି ଆପ୍ଲାଏ ନାଇଁ କରିପାରେ, ଯେନ୍ଟା ଫାର୍ଷ୍ଟ ରାଉଣ୍ଡରେ ଆମେ ମାନେ ଆପ୍ଲାଏ କରୁଥିଲୁ। ତ ଯେତେବେଲେ ଜୁଲାଇ 2024ରେ 2 ତାରିଖ ବି ଯାର 21 ପୁରୁଛେ, ସେ ଆପ୍ଲାଏ ନାଇଁ କରିପାରେ। ତ ମତେ ଜାଣବା ଅଛେ ଯେ ଜୁଲାଇ 1, ଏବେ ଯେନ୍ଟା ଚାଲୁଛେ ଅଗଷ୍ଟ ମାସ, ଓକେ, 2025 ଚାଲଲା ନା, ତ ଇ ମାସରେ ଏବେ ଯାହାକେ ଯଦି ଧରିଦିଅ 21 ତାରିଖ, 8 ତାରିଖ ୟା 9 ତାରିଖ କି 10 ତାରିଖ ଭିତରେ ଯଦି ଯାହାକେ ପୁରୁଛେ 21, ସେ ବ୍ୟକ୍ତି ଅନଲାଇନ କରିପାରବା କେଁ? ସେଟା ମତେ ଜାଣବା ଅଛେ। ସେ ଲେଡ଼ିସ୍ ହେଇଥିବା କି ମହିଳା ହେଇଥିବା ଯେନ୍ ବି, ତ ସେ ଆପ୍ଲାଏ କରିପାରବା କି ନାଇଁ ଯେ ମୁଇଁ ସେଟା ନାଇଁ ଜାଣି ପାରବା ତା, ଆଉ ତାର ଗାଇଡଲାଇନ୍ସ ଏବର ତକ୍ ନାଇଁ ବାହାରିବା। କାଏଁ ଏଟା ସରକାରର ଗାଇଡଲାଇନ୍ସ, ସେ ଲୋକ୍ ବନେଇ କରି ଇନେ ଆମକେ ଟିକ୍ ମାରବାକେ କହିଥିଲେ। ତ ଇ ଜିନିଷଟା ଏବର ତକ୍ ତ ନାଇଁ ଆସବା ତା, ଆଉ ଯେନ୍ଟା ଅପଡେଟ୍ ଆସବା ମୁଇଁ ସେଟା ଆପଣମାନକେ ଜଣେଇଦେବି ଯେ ଏବେ କେନ୍ ମାନେ ଆପ୍ଲାଏ କରିପାରବେ କି କେନ୍ ମାନେ ଆପ୍ଲାଏ ନାଇଁ କରିପାରନ୍ ବୋଲି ମୁଇଁ ଆପଣଙ୍କୁ ବାଧ୍ୟ ବତେଇବି। ଆଉ ଏଟା ତ ପୁରୁଣା ଫର୍ମ ହିସାବରେ ମୁଇଁ କହିଲି, ଆଉ ନୂଆ ଫର୍ମ ହିସାବରେ ନୂଆ ଫର୍ମ ଆସଲା ବେଲେ ମୁଇଁ ଆପଣଙ୍କୁ କହିବି ଯେ ତାର ଗାଇଡଲାଇନ୍ସ କାଣା ଅଛେ ବୋଲିକରି।